ཞག་བདུན་ནི་སྟིང་ནེ་གཙོ་བོ་ཡེ་ཤུའི་པེ་ཏར་ཡ་ཀོབ་དང་ཁོའེ་ནོ་ཡོ་ཧ་ནན་ཁྲིད་དེ་སུའང་མེད་ས་རི་མཐོན་པོ་ཞིག་གི་ཀ་སྐྱོད། ཏེ་རུ་ཁོང་གུན་ནི་དུན་ལ་ཡེ་ཤུའི་སྐུ་ཟུགས་གང་པོ་གྱུར་ཏེ་ཁོང་ངི་ཞལ་གདོང་ཉི་མའེ་ཟེར་ཙོགས་ཡང་ཁོང་ངི་ན་ཟའ་དཀར་པོ་ལྡང་ཤན་གྱུར། ཧུན་མེད་ལ་ཁོང་གུན་ནི་ལུང་སྟོན་པ་མོ་ཟེས་དང་ཨེ་ལི་ཡཱའེ་ཡེ་ཤུ་ཉམ་པོ་ཞལ་ཏ་སལ་ལེན་ཇལ། པེ་ཏར་རི་ཡེ་ཤུའ་ཟེརས། གཙོ་བོ་ལེ་ང་ཞ་འི་ཀ་ཡོད་ཅེས་པོ་མ་རྒྱལ་ལ་སོང་། གལ་ཏེ་ཉེ་རང་ཐུགས་ཐད་ན་ངའེ་ཞུགས་ས་སུམ་རྩིག་ཨིན། ཉེ་རང་ངི་ཕིའ་ཅིག་མོ་ཟེས་སི་ཕིའ་ཅིག་ཡང་ཨེ་ལི་ཡཱའེ་ཕིའ་ཅིག། ཁོའེ་ཏེ་གུན་ཟེར་རིན་ཡོད་ཟ་ནེ་སྤྲིན་ལྡང་ཤན་ཞིག་གི་ཁོང་གུན་ཁབས་ཡང་སྤྲིན་ནི་ནང་ནེ་སུང་སྐད་ཅིག་གི་མོལས། འི་བོ་ངའེ་ཅེས་པའེ་བུ་ཚ་ཨིན། ཁོ་ཉམ་པོ་ང་མ་ཧྲན་ཏེ་ཐད་པོ་ཨིན། ཁོའེ་ཟེར་ཁན་གུན་ཉོན། ཏེ་བོ་ཚོར་ར་ཅིག་ལོབ་ཕྲུགས་གུན་མ་ཧྲན་ཏེ་ཇིགས་ཏེ་ཁལ་བུག་ག་གྱེལ། ཨིན་ནའང་ཡེ་ཤུ་སྐྱོད་དེ་ཁོང་གུན་ལ་ཕྱག་ཐུག་ག་ཛད་དེ་མོལས། ལོངས་ཤིག་ཇིགས་མ་ཇིགས། ཁོང་གུན་ནི་མགོ་སྟགས་ཏེ་ལྟ་ཅིག་ཡེ་ཤུ་ཅིག་པོ་མ་ནེ་མ་ཐོང་། རི་ནེ་བབས་ཏེ་སྐྱོད་དིན་ཡོད་ཟ་ནེ་ཡེ་ཤུའི་ཁོང་གུན་ལ་ཀའ་སལས། མི་རིགས་སི་བུ་ཤི་ཁན་གུན་ནི་ཕྲོ་ནེ་སོན་ཏེའ་ལང་ང་ཛད་དེ་མ་ནེ་ཁྱོ་ཞའ་ཐོང་ཁན་བོ་སུའང་མ་ཤད། ལོབ་ཕྲུགས་གུན་ནི་ཁོང་ང་དྲིས། ཏེ་ནེ་ཆོས་ཁྲིམས་ལ་ཁས་པ་གུན་ནི་མ་ཤི་ཀ་སྐྱོད་དེ་སང་སྔུན་ལ་ལུང་སྟོན་པ་ཨེ་ལི་ཡཱ་སྐྱོད་གོས་ཅིའ་ཟེར་ཏེ་ཨིན་ནོག། ཡེ་ཤུའི་ལན་སལས། ཏན་ཏན་ལ་ཅི་ཚང་མ་གྲ་སྒྲིག་ཅོ་ཅེས་ལ་ཨེ་ལི་ཡཱ་སྔུན་ལ་ཡོང་གོས། ངའེ་ཁྱོ་ཞའ་ཟེར་རད། ཨེ་ལི་ཡཱ་ཡོང་ཚར་ཏེ་ཨིན། ཨིན་ནའང་ཁོང་གུན་ནི་ཁོ་ངོ་མ་ཤེས། ཡང་ཁོ་ཉམ་པོ་ཅོ་ཨིན་སམ་ཁན་ཚང་མ་ཅོས། ཏེན་ན་ཙོགས་ལ་མི་རིགས་སི་བུའང་ཁོང་གུན་ནི་ལག་ནེ་རྡུག་ངལ་མྱོང་གོས་ཨིན། ཏེ་ནེ་ཡེ་ཤུའི་ཁྲུས་སོལ་ཁན་ཡོ་ཧ་ནན་ནི་སྐོར་ལ་མོལ་ཏེ་ཨིན་ཁན་བོ་ལོབ་ཕྲུགས་གུན་ལ་ཧ་གོ།